ມື້ວານນີ້ເລີກງານແລ້ວກໍແວະຊື້ປາຫຼ້າກັບພີ່ເຕືອນຈ້າພີ່ນ້ອງ. ນີ້ກໍເປັນອາຊີບເສີມອີກອາຊີບໜຶ່ງຂອງຄົນໄທໃນຕ່າງແດນເດີຈ້າ. ຢູ່ສະວີເດັນປາຫຼາຍໆຈ້າພີ່ນ້ອງ. ປາໂຕນ້ອຍໆແບບນີ້ເພິ່ນຂາຍບໍ່ແພງ, ເຮົາກໍຊື້ມາເຮັດປາແດກຈ້າ. ໜ້າຮ້ອນເພິ່ນກໍປູກຜັກຂາຍ, ໜ້າໜາວກໍຂາຍປາຫຼ້າຈ້າ. ນີ້ແຫຼະເພິ່ນວ່າຄົນໄທເຮົາຢູ່ໃສກໍບໍ່ອົດຕາຍພີ່ນ້ອງເອີຍ. ຮູ້ຈັກເຮັດ, ຮູ້ຈັກຫາ, ມີແຕ່ຄົນຂະຫຍັນ, ເຮັດທັງງານປະຈຳ, ເຮັດທັງອາຊີບເສີມ. ປາຫຼ້າເຈ້ນ້ອຍກໍມີຢູ່ຈ້າ, ແຕ່ວ່າຢາກໄດ້ຂອງເພິ່ນມາຕົ້ມລວມກັນຈ້າ. ອັນນີ້ປາຫຼ້າ 3 ປີແລ້ວເດີນີ້ຫັ້ນ. ສະວີເດັນອາກາດບໍ່ຄືບ້ານເຮົາ, ມັນບໍ່ຮ້ອນ, ປາຫຼ້າກໍເລີຍເປັນຍາກ. ປາຫຼ້າປີດຽວນີ້ກິນບໍ່ໄດ້, ສະວີເດັນມັນຊິເໝັນຄາວ. 2 ເຖິງ 3 ປີໄປແລ້ວຈັ່ງຊິກິນໄດ້ຈ້າ, ຈັ່ງຊິເປັນແບບນີ້ແຫຼະ. ຫອມໆເດີພີ່ນ້ອງເອີຍ. ເຈົ້າຊິຢູ່ໃສໃນໂລກນີ້ມັນກໍຂາດບໍ່ໄດ້ເນາະພີ່ນ້ອງເນາະ, ປາຫຼ້ານີ້. ແຕ່ເຈົ້າຄືຂ້ອຍບໍ່ພີ່ນ້ອງ, ມັນຕິດໃນສາຍເລືອດແລ້ວຈ້າ. ສ່ວນເຈ້ນ້ອຍໜ້າໜາວນີ້ບໍ່ມີອາຊີບເສີມຈ້າພີ່ນ້ອງເອີຍ. ພັກຜ່ອນເກັບແຮງໄວ້ເກັບໝາກໄມ້ເກັບເຫັດໜ້າຮ້ອນຈ້າ. ຫຼາຍຄົນໃນຕ່າງແດນເນາະຈ້າ, ໜ້າໜາວນີ້ກໍຊິພັກຜ່ອນ, ໜ້າຮ້ອນກໍຈັກເຮັດງານປະຈຳ, ຈັກເຂົ້າປ່າເກັບເຫັດເກັບໝາກໄມ້ເນາະຈ້າ. ຢູ່ຕ່າງແດນນີ້ມີແຕ່ແນວຫາເງິນຫາທອງພີ່ນ້ອງ, ວ່າແຕ່ຂະຫຍັນ, ວ່າແຕ່ເຈົ້າບໍ່ຂີ້ຄ້ານ, ຟ້າວຫາຍາມເຮົາມີແຮງພີ່ນ້ອງເອີຍ, ເຖົ້າມາແລ້ວມັນບໍ່ມີແຮງເຮັດ.